ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ଲକ୍ଷ୍ମୀ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ, ଭିଡ଼ିଓ ଭଲ ଲାଗୁଛେ ହେଲେ ଲାଇକ୍ କରିବେ। ତ ଚାଲ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ, କଳସ ଯାତ୍ରାର ମା ଲକ୍ଷ୍ମୀଙ୍କର ପୂଜା। ଆଜି ଶେଷ କରୁଛୁ ଆମେ ଚାରି ପାଳିରେ। 4 ନମ୍ବର ପାଳିରେ ଏଥର କର୍ମୁ ବୋଇଲେ ପାଞ୍ଚ ପାଳି ପଡୁଛେ, ବାକି ଲାଷ୍ଟ ଗୁରୁବାରଟା ପୂର୍ଣ୍ଣମୀ ଦିନ ପୁରା ପଡୁଛେ କିନି, ହେଥିଲାଗି ନାଇଁ ବୋଇଲେ ଗାଁ ଲୋକମାନେ ଚାରି ପାଳିରେ କର୍ମା ବୋଲିକି ବୋଇଲେ, ତ ଚାରି ପାଳିରେ ଶେଷ କରୁଛୁଁ। ଏରା କଳସ ଯାତ୍ରା ନଦୀରେ ଆସିଛୁ। ରାତି ଅଛେ ତାଲି, କେତେଟେ ଦେଖିପାରୁଥିବେ ପୁରା ଅନ୍ଧାର ହେଇଛି। ଏରା ଲାଇଟ୍ ମାରିକିନା ସବୁ କରୁଛୁ। ରାତି 4, 4:30 ଏମିତି ହେଇଥିଲା। ନାଇଁ, 4:30 ନାଇଁ, 5ଟା ହେଇଯାଇଥିଲା ନ, ପାହାନ୍ତିଆ ପାହାନ୍ତିଆ ହେବା ଉପରେ। ଯାଉ ଯାଉ ସକାଳ ପାଇଯିବା ଏଠାନୁ। ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଶେଷ ପର୍ଯ୍ୟନ୍ତ, ଜାଣିପାରିବେ। ତ ଆଜି ଚାଲ ଆଜି କଳସ ଯାତ୍ରା ଭିଡ଼ିଓ ଆର୍ ଚିତ୍ରାଳୟ ବି ଆସିଥିବେ ଆସିଲାର ଭିଡ଼ିଓ। ତ ସବୁ ଭିଡ଼ିଓ ମୁଇଁ ସେୟାର କରିବି ଆପଣମାନଙ୍କ ସାଙ୍ଗେ। ଖାଲି ଯାତ୍ରା, ମାନେ ନାଚର ଭିଡ଼ିଓଟା ଖାଲି ରହିବା, ଲାଷ୍ଟକୁ ଦେବି। ଲାଷ୍ଟକୁ ବୋଇଲେ ଆର୍ ନେକ୍ସଟ ଭିଡ଼ିଓରେ ଦେବି। ଏ ଭିଡ଼ିଓ ତ ନାଇଁ ହେଇପାରିଲା। ଏତ୍କି ହଇରାଣ ହେଉଛେଁ ଯେ ଏ ଭିଡ଼ିଓ ଲାଗି ନାଇଁ କୁହ ଆର୍, ପୁରା ମୋର୍ ଆତ୍ମା ବାଧି ହେଇଗଲାନ। 3 ଦିନ 4 ଦିନ ହେଲାନ ପୁରା ଏଡ଼ିଟିଂ କରି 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 କାଲି ପରଦିନ ଠାନୁ ନାଇଁ ହଉ। ଏଡ଼ିଟିଂ ତ ହେଇଯାଉଛେ, ବାକି ସେଭ୍ କଲା ବେଳକୁ ଗ୍ୟାଲେରୀରେ ସେଟା ଧଳା ହେଇକି ବାହାରୁଛେ, ମାନେ ଟୋଟାଲ୍ କିଛି ବି ଶୋ କରୁନାହିଁ, ଗ୍ୟାଲେରୀକୁ ଆସୁନି ଭିଡ଼ିଓ। କାଣା ପ୍ରୋବ୍ଲେମ୍ ହଉଛେ ଯେ ସେଭ୍ ହଉଛେ ଘଣ୍ଟା ଘଣ୍ଟା ଧରିକି, ବାକି ହଉନାହିଁ, ଆସୁନି ଭିଡ଼ିଓଟା। ଏମିତି ପ୍ରୋବ୍ଲେମ୍ ହଉଛେ। ଫାଷ୍ଟ ଆସିଲା ଅପଡ଼େଟ୍ କର କାଇନମାଷ୍ଟର ବୋଲି ବୋଇଲା, ଅପଡ଼େଟ୍ 5 ଥର କଲି, ଅପଡ଼େଟ୍ ଅପଡ଼େଟ୍ ମାରେ, ଯାହା ଯେତେ ଅପଡ଼େଟ୍ କଲେ ପୁଣି ଶୋ କରେ, ଅପଡ଼େଟ୍ ଶୋ କଲାଟା। ତ ତାପରେ ଯେତେବେଳେ ଫୁଲ୍ ହଇରାଣ ହେବାର ହେଲି, ତାପରେ ତପନକୁ ଦେଲି, ସେ ବି ହାର ମାନିଲା, ନାଇଁ କରିପାରିଲା। ତାପରେ ମହାଶୟକେ ଆମର ଦେଲି, ସେମାନେ ଗୁଟେ ଥର ହାର ମାନିଲେ, ତାପରେ ନେକ୍ସଟ ଥର ଇଟା କେତେ ହଇରାଣ ହରକତ ହେଇକିନା କରିଦେଇଛନ୍। ତ ଦେଖିପାରୁଥିବେ ଉପରେ କାଇନମାଷ୍ଟର ଲୋଗୋଟା ଆସିଛେ, ମାନେ ଚିହ୍ନଟା ଆସିଛେ, ଆଗ ନାଇଁ ଆସୁଥିଲା। ଏଥର ଲୋଗୋ ଆସୁଛେ। ତ ଚଲବା, କାଇନମାଷ୍ଟର ଲେଖା ହେଇଥାଉ କି ଚିହ୍ନ ହେଇଥାଉ କି ଯାହା ଥାଉ, ଭିଡ଼ିଓଟା ତ ବାକି ହେଇଯାଉ। ଗଲା ଥର ତ ଏମିତିକି ଭିଡ଼ିଓ କରିଥିଲି, ସକାଳେ ସକାଳୁ ସକାଳୁ ଥରେ ଟ୍ରାଏ କରିଥିଲି, ନାଇଁ ହେଲା। ଆର୍ ମୁଇଁ ଏଇଟା ଟ୍ରାଏ କରୁଛେଁ। ତ ଦୁଇଥର ଟ୍ରାଏ କଲି ନା ଆଜି ସକାଳୁ ନ। ଆଉ କାଲି ପରଦିନ ତ ଯାହା ଯେତ୍କି ଥର କରିଛେଁ କରିଛେଁ। ଇ ଭିଡ଼ିଓଟା ଭଏସ୍ ଓଭର୍ ଦେଇ ଦେଇ ମତେ ପୁରା ବିରକ୍ତ ଲାଗିଗଲାନ। କେତେ ପୁରା ଭଏସ୍ ଓଭର୍ ଦେଉଛେଁ ଯେ ନାଇଁ କୁହ ଆର୍। ଭଏସ୍ ଓଭର୍ ଦେଉଛେଁ, ସେଭ୍ କଲା ବେଳକୁ ଭିଡ଼ିଓ ନାଇଁ ହଉ। ତାପରେ ଏଇଟା ଦେଖ, ମା ମାନେ ସମସ୍ତେ ଗାଁ ସାରା ଆସିଛନ୍, ମାନେ କେତେ ଜଣ ନାଇଁ ଆସି, ଶୀତରେ ତ ଗାଧୁଆ ଲାଗି ସମସ୍ତେ କଦରୁଛନ୍। ଏତ୍କି ଶୀତରୁ ରାତିରୁ କିଏ ଗାଧୁଆ ବୋଲଛନ୍। ଯେନ୍ ଥର ଟିକେ ଶୀତ କମସି କିନି ସେଥର ବହୁତଟେ ଆଇସନ୍ ପୁରା କଳସ ବୋହିବା ଲାଗି। ଏନ୍ତିରେ ଆମର୍ ସାହିଟା ନ କଳସ ବୋହିସନ୍, ସେ ସାହିମାନେ ନାଇଁ ଆଇସନ୍, ଟିକେ ଦୂର ବାଟ ହଉଛେ କିନି। ତ ଇଟା ଦେଖିପାରୁଥିବେ ସମସ୍ତେ, ଗଙ୍ଗା ମାତାକୁ ଆମେ ଚାଉଳ ଫୁଲ ବନ୍ଦଉଛୁଁ, ଈଶାନ କୋଣକୁ, ଗଙ୍ଗା ମାତାକୁ, ଦୁଇ ଜାଗାକୁ, ମାନେ ପୂର୍ବ ଆଉ ଉତ୍ତର ଦକ୍ଷିଣ ଯୋଉ ଯେନ୍ ମଝି ମଧ୍ୟସ୍ଥିର କୋଣଟା, ସେଟା ଈଶାନ କୋଣ ଆମେ କହେସୁଁ। ସମସ୍ତେ ବି ଈଶାନ କୋଣ କହେସନ୍ ଭଳିଆ ଲାଗ୍ସି ମତେ। ତ ଏଇଟା ପୂଜା ଚାଲିଛେ। କଳସ ଆଗ ପୂଜା କରିଦେଲେ। ଆଉ ଏଇନେ କେତେ ଟିକେ ଫାଷ୍ଟ ଟିକେ ଜଣ ଦେଖିଲେ ଚାଉଳ, ଫୁଲ ଆଉ ଛିଟକନା, ଆମ୍ବ ଡାଳ ସବୁ କଳସ ଉପରେ ଦେଇକିନା, ପାଣି ବୁଡ଼େଇକି ସବୁ ଏଇନେ ପୂଜା ସରିଲା। ତାପରେ ଏଟା ଗଙ୍ଗା ମାତାକୁ ପ୍ରଣାମ କରୁଛୁଁ। ତାରପରେ ଏଖେଡ଼ି ବୋହିକିନା ଯିମୁ। ଆଜି ମୋର ଭିଡ଼ିଓ ବନେଇବା ଲାଗି କ୍ୟାମେରାମ୍ୟାନ୍ ଟିକେ ନାଇଁ ହେଇପାରିଲା ଭଲ। ତ କେତେ ମୁଇଁ ଭାବିଥିଲି କଳସ ଯାତ୍ରା ଭିଡ଼ିଓଟା ବନେଇବି ବୋଲିକି। ଏଇଟା ଗୁଟେ ସମୀରକୁ ଏଇଟା ଆମର ଧରେଇଛେଁ କ୍ୟାମେରା। ତ ସେ ଛୁଆ ଲୋକ ଯେତ୍କି ଧରିଛେ ଠିକ୍ ଧରିଛେ ଭଲ। ତ କେତେ ଆର୍ କରବା ଭିଡ଼ିଓଟା, ଯାହା ଜାନିଛେ କରୁ। କାହାର କାହାର ଆର୍ ଟିକେ ସିଆଣିଆ ଛୁଆ ଗୁଟେ ହେଇଥିଲେ କି ହେଇଥିତା, ଟିକେ ବଡ଼୍ ତାନୁ ଯିଏ ହେଇଥିବା। ତ ଭାବୁଥିଲି କେତେଟେ ଯାଇଥିବେ, ଭିଡ଼ିଓ ଟିକେ ଧରିଦେବେ ଯାହାକୁ କହିଲେ ବୋଲିଥିଲି, ଦେଖିଲା ବେଳକୁ କେହି ଯାଇନାହିଁ ଶୀତରେ। ତ ସମୀର ଯାଇଥିଲା, ତାର କେତେ ଭକ୍ତି ଯେ ଦେଖ, ଯାଇଥିଲା ସେ, ହେଲେ ବି କାମ ଚଲଲା ବୋଲ ତ ଯାଇଥିଲା ବୋଲିକିରି। ଆଉ ଏଇଟା ନାମୁଆ ପିଲାମାନେ ବି ହେତ୍କିଟେ ନାଇଁ ଯାଇ, ସଂକୀର୍ତ୍ତନ ଭାଇମାନେ କମ୍ ନ ଯାଇଥିଲେ। ଶୀତରେ ଗାଧବାର୍ କଦରେ ମୋର୍ ଭାଇ ଘରେ ତ ମଝିଆ ଭାଇ ଘରେ ଟୋଟାଲ୍ ଯାଇନାଇଁ। ତଣ୍ଟି ପୀଡ଼ା ହଉଛେ, ଆର୍ ଯେଧରି ପୁଣି ରାତିରୁ ଗାଧବି ବେଲେ ତଣ୍ଟି ଖରାପ ହବା, ଆଉ ଆର୍ ଅପେରା କରି ନାଇଁ ପାରେ, ଆର୍ ଭଏସ୍ ଚେଞ୍ଜ ହେଇଯିବା, ମାନେ ତଣ୍ଟି ବସିଗଲେ ମୁଇଁ ଭିଲେନ୍ କରୁଛେଁ, ମୋର୍ ପାଟି ଯଦି ଭଲ୍ ନାଇଁ ହୁଏ ବେଲେ କେନ୍ତି କରବି ବୋଲିକି ସେ ନାଇଁ ଆସ୍ଲା। ପିଲାମାନେ ପ୍ରାୟ ସମସ୍ତେ ହେ ଭାବନା କରିକି ନାଇଁ ଆସି, କଳସ ଯାତ୍ରା ମାନେ ନା ସଂକୀର୍ତ୍ତନ କରବା ଲାଗି। ମାନେ ସମସ୍ତେ ରୋଲ୍ କରୁଛନ୍ କିନି, ଯେନ୍ମାନେ ଡ୍ୟାନ୍ସ ପିଲା ତ ଛୋଟିଆ ଛୋଟିଆ ଛୁଆମାନେ, ସେମାନେ ଆର୍ କେନେ ଆସ୍ବେ କଳସ ଯାତ୍ରାରେ। ଆଉ ବଡ଼ ପିଲାମାନଙ୍କର ସବୁ ହେଇ ଭାବନା, ରୋଲ୍ କରବାର୍ ଭାବନାରେ। ରୋଲ୍ ଯେତ୍କି କରଛନ୍ ନାଇଁ ଗାଧି ମହାଶୟ, କିନ୍ତୁ ଆମର୍ ରୋଲ୍ କଲେ ବି ତାଙ୍କର୍ ପାଟି ପୁରା ଚାଁଉ କରୁଛେ। ଆର୍ ସେମାନେ ବି ଗାଧି ଆସିଛନ୍ କଇରୁ ସାଙ୍ଗେ, ଦେଖବେ ବି ଭିଡିଓରେ। ଉଦାଟା ନ ପିନ୍ଧିକି ଇନୁ ନ ସେଥିରେ ଯାଉଛନ୍। କେତେ କୁହୁଡ଼ି ମାଡ଼ିଛେ ଦେଖ, କେନି ସିଆଡ଼ୁ କିଛି ଦେଖା ଯାଉନି, କୁହୁଡ଼ି ପ୍ରବଳ ମାଡ଼ିଛେ। ଇଥର ବି ଏଡିଟିଂ କରୁଛେଁ ଭିଡିଓ, କାଣା ହଉଛେ ଯେ କିଏ ଜାନେ, ସେଭ୍ ହଉଛେ କି ନାଇଁ ହଉଛେ ଯେ। ଏବେ ପାରବି ବୋଇଲେ ତ ଦେବି। ଇଟା ଭାବୁଥିଲି ଯାତ୍ରା ଦିନ ହିଁ ଭିଡିଓଟା ମୋର ଏଡିଟିଂ କରବାର୍ କଥା ଦିନ ବେଲେ। ମାଇକ୍ ବାଜଲା ଏତେ ରେଟ୍‌ରେ ଯେ ମୁଇଁ ଆର୍ ଏଡିଟିଂ କରି ନାଇଁ ପାରଲି। ଦିନ ବେଲେ ନହେଲେ ଏଡିଟିଂ କରିକି ସନ୍ଧ୍ୟା ବେଳକୁ ପୋଷ୍ଟ କରିଦେଇଥିଲେ, ରାତିର୍ ଭିଡିଓ ତା ଆରକର୍ ଦିନ ଶୁକ୍ରବାର ଦିନ ଦେଇଥାଇତି। ଆଉ ଦୁକାନ ଟେନସନ୍ ଆର୍ ଫେର୍ ଘରକ କୁଣିଆ ମଇତର ସବୁ ଆସିଥିଲେ, ତ ଟାଇମ୍ ସବୁ ସମସ୍ତଙ୍କୁ ଟାଇମ୍ ଦେବାର୍ ହେଲା, ତ ହେଥିଲାଗି ମୁଇଁ ଭିଡିଓ ଆଡ଼େ ଦେଇ ନାଇଁ ପାରଲି। ଭିଡିଓ ଏଡିଟିଂ ବାକି ତ କରି ହେବା, ବାକି ପୋଷ୍ଟ ବି କରି ହେବା। ଏଡିଟିଂ କରବାରେ ନ ମୋର୍ ଟାଇମ୍ ପଲେଇଗଲା। ଏଡିଟିଂ ମାନେ ଯେନ୍ତିକୁ ସେନ୍ତି ହେଲେ ତ ମୁଇଁ ହେନ୍ଦିନ ପୋଷ୍ଟ କରିଦେଇଥି। ମୁଇଁ ଏନେ ସବୁ ଗୀତ ମାନେ ବାଜୁଛେ କିନି, ମାନେ କାଟବାକେ ହଉଛେ, ଭଏସ୍ ଦେବାକେ ପଡୁଛେ କିନି, ହେଥିଲାଗି ବାଧ୍ୟ ହେଇକି ଭିଡିଓ ମାନ ପଡ଼ି ରହିବାର ହଉଛେ, ଲେଟ୍ ହଉଛେ କେତେଟେ। ଇ ଭିଡିଓଟା ତ ଦେଖିପାରୁଥିବେ କେତେ ଦିନ ହେଲା, କେତେ ଲେଟ୍ ହେଲାନ। ଗୁରୁବାର ଦିନ କଲି ରାତିରୁ, ଶୁକ୍ରବାର, ଶନିବାର, ରବିବାର ଏଦେ ହେଲାନ। କାଲ୍କି ସୋମବାର ଯାଇକି ପୋଷ୍ଟ କରବି କି ଆଜି ସନ୍ଧ୍ୟାକୁ ହବା ବେଲେ ପୋଷ୍ଟ କରବି। ଏବେ ନ ସେଭ୍ କରିଦେଇକି ନଦୀକେ ପଳେଇବି, ଦେଖମା କାଣା ହଉଛେ ଯେ ଆସ୍ଲା ବେଳକୁ। ସେଭ୍ ହେଇଥିବା ବେଲେ ତ ପୋଷ୍ଟ କରବି, ନାହେଲେ ତ କାଲ୍କି ପୋଷ୍ଟ କରବି। ଯଦି ଇଥର କିନେ ନାଇଁ ସେଭ୍ ହେବା, ତ ହେନ୍ତି ଖଣ୍ଡ ଖଣ୍ଡିକି ଏକା ପୋଷ୍ଟ କରିଦେବି, ବାକି ଆଉ ଏଡିଟିଂ ନାଇଁ କରେ। ଯାହା ହେବା ହେବା ତେଣିକି। ତ ଏଇଟା ଦେଖିପାରୁଥିବେ, ମାମା ଆଗ ବୋହିକି ଆସିଛନ୍ କଳସ, ତାପରେ ମୁଇଁ ଆସିଛନ୍ ଧଳା ଲୁଗା ପିନ୍ଧିକିନା। ସେମାନେ ମୂଳ କଳସ ଆଗ ଧରଲେ। ମାମା ବାବା ସବୁ ବର୍ଷ ସେମାନେ ପୂଜାର ଦାୟିତ୍ୱ, ପୂଜାରେ ବି ବସସନ୍ ସେମାନେ ସକାଳୁ ସନ୍ଧ୍ୟା ତକେ, ରାତି ତକ୍। ତ ଏଇଟା ସମସ୍ତେ ଗୁଟି ଗୁଟି ଆସୁଥିଲେ। ଆଗ ସଂକୀର୍ତ୍ତନ ଭାଇମାନେ ଯାଇ ସାରବେ, ତାର୍ ପଛରେ ଆମେ ସମସ୍ତେ କଳସ ପଛରେ ବୋହିକିନା ଯିମୁ ବୋଲିକି ଏଇଟା କଥା ହେଲୁ। ତ ଏଇଟା ଦେଖିପାରୁଥିବେ, ମହାଶୟ ଆମର କେନ୍ତି ଥରୁଛନ୍ ଯେ ଶୀତରେ ଦେଖ, ପାଞ୍ଚିରେ ପିନ୍ଧିକିନା କୁଟରେଇକିନା ଆସିଛନ୍ କଇରୁ ସାଙ୍ଗରେ। ଆଉ ଏଇଟା ସମସ୍ତେ ଏଇଟା ଧାର୍ ହେଇକିନା ଆସୁଛୁଁ। ଆଗ ଏଇଟା ଛୁଆମାନେ, ଛୁଆ ଗୁଟେ ଯୁଡ଼େ ଆସିଥିଲେ। ଆଉ ବ୍ରାହ୍ମଣ ଆଜ୍ଞାଙ୍କର ଦେଖୁନ୍, ତଥାପି ତାଙ୍କର ବେଦ ମନ୍ତ୍ର ସରି ନାଇଁ ତାଲି, ଆମେ ଆସି ସାରବା ପଛରେ ବି ସେ ବେଦ ମନ୍ତ୍ରଟା ପୁରା ହାଏଷ୍ଟ। ଏଥର ବୁଲରାରୁ ଆସିଥିଲେ, ଆମ ଗାଁ ପାଖରୁ ବୋଲେ ତ। କେନି ବର୍ଷ ନାଇଁ ଆସନ୍, ଏ ବର୍ଷ ଆସିଛନ୍। ମୋ ଦୁଷ ଭାଇ କହିଲା କିନି, ସେ ଡାକିଛେ ଏଥର ତାଙ୍କୁ। ନହେଲେ ଗାଁ ମାନେ ଅଲଗା ବ୍ରାହ୍ମଣକୁ ଡାକସନ୍। ତ ଦେଖିପାରୁଥିବେ, ଏଇଟା ପଛାଡ଼ିଆ କ୍ୟାମେରା ଘୁଚି ଘୁଚି ସମୀର ଧରିଛେ ହଲେଇ ହଲେଇକିନା କ୍ୟାମେରାଟା, କେନ୍ତି ମାନେ ଗୁଟେ ଜାଗାରେ ଥଇ ହେଇକି ଦେଖଉ ନାଇଁ। ଏନ୍ତିରେ କୁହୁଡ଼ି ଲାଗି କୁହୁରିଆ ଆସୁଛେ, ମାନେ ଭିଡିଓ କ୍ଲିୟର ଆସୁନାହିଁ। ହେଲେ ବି ଆପଣମାନଙ୍କୁ ଟିକେ ଜଷ୍ଟ ଟିକେ ଦେଖେଇ ଦେଇସି, ଯେନ୍ତି ହେଲେ ବି, ଯେନ୍ତି ହଉ କି ସେନ୍ତି ହଉ, ଭିଡିଓ ଟିକେ କରବାର୍ କଥା। ଆର୍ କୁହୁଡ଼ି ତ କେନ୍ତି ରେଟ୍‌ରେ ମାଡ଼ିଛେ ଯେ ଦେଖ, ଇନୁ ହେନକି ନାଇଁ ଦିଶୁ। ଆଉ ହେଥିଲାଗି ଭିଡିଓଟା ପୁରା କୁହୁରିଆ ଆସିଛେ। ଇ ମ୍ୟୁଜିକ୍‌ଟା, ଇଟା ମାନେ ଭଏସ୍‌ଟା ଥିବା ରଖ୍‌ବି ବୋଲିକି ଭାବୁଥିଲି ମୁଇଁ। ମାଇକ୍ ବାଜୁଛେ ବୋଲିକି ମୁଇଁ ଜାଣି ନାଇଁ ପାରିଲି। ମାନେ ମାଇକ୍ ତ ବନ୍ଦ କରିଦେଇକି ନାହେଲେ ଯାଇଥିଲେ ହେଇଥିତା ଘାଟକ, ମାନେ ନଦୀକି। ଆଉ ମାଇକ୍‌ଟା ବାଜୁଥିଲା, ଲକ୍ଷ୍ମୀ ପୁରାଣ ଗୀତ ବାଜୁଥିଲା। ଯେହେତୁ ରାତିରୁ ସରି ନାଇଥିଲା, ଅଧା ହେଇଥିଲା ଲକ୍ଷ୍ମୀ ପୁରାଣ, ହେଥିଲାଗି ନାଇଁ ବନ୍ଦ କରି। ତ ଏଥିରେ ଶୁଭଲା ବାରମ୍ବାର କିନି ପୁରା କ୍ଲିୟର ଗୀତରେ। ଏଇଟା ଆମର ମହାଶୟ ଦେଖିପାରୁଥିବେ, ପାଞ୍ଚି ପିନ୍ଧିକି ଆସିଛନ୍। ପଛଟା କଇରୁ ବି ପାଞ୍ଚି ପିନ୍ଧିକି ଆସିଛେ ଗାଧେଇକିନା ଶୀତରେ। ତ ହେଥିଲାଗି ଇ ଗୀତଟା ଇନେ ମୁଇଁ କାଟବାକେ ପଡ଼ଲା ମତେ। କାଁ କର୍ମା ଆର୍, ମ୍ୟୁଜିକ୍‌ଟା କାଟିଦେଲି, ନାହେଲେ ତ ଅରିଜିନାଲ୍ ଭଏସ୍‌ଟା ଥାଇତା। ଏଇଟା ସମସ୍ତେ କିଏ ଗୁଟେ କିଏ ଯୁଡ଼େ କଳସ ଧରି ଧରି ହାତମାନଙ୍କୁ ଆସୁଥିଲେ। ମୁଣ୍ଡରୁ ପଡ଼ି ଯାଉଛେ କିନି କଳସ, ହେଥିଲାଗି ମୁଇଁ ଯେ ମୁଣ୍ଡରେ ବୋହିକି ଆସିଛେଁ, ଦେଖ। ବ୍ରାହ୍ମଣ ଆଜ୍ଞା ଲାଷ୍ଟ ରହିଯାଇଛନ୍। ପ୍ରାଚୀକୁ ବ୍ରାହ୍ମଣ ଆଜ୍ଞା, ପ୍ରାଚୀ ଗଲା ଆଜି ଏଥର ରାତିରୁ ଗାଧେଇକିନା ଏଇଟା ବାହାରୁଛନ୍, ଚୁଟି ଛାଡ଼ିକିନା ପଳେଇ ଆସିଛନ୍ ବାଉରି ଡଗର ହେଇକିନା। ଏଇଟା ଉପର ଘାଟ ଆମର ଗାଁର। ତଳ ଘାଟରେ ତ ଆମେ ସବୁବେଳେ ଗାଧା ପାଧା କରସୁଁ। ଏ ଘାଟରେ ଏତେ ନାଇଁ ବ୍ୟବହାର କରନ୍ତ କେହି। ବାଲି ପଡ଼ିଛେ ସେଗୁରୁ, ସେ ଘାଟରେ ପଥର ପଡ଼ିଛେ କିନି, ତ ହେଥିଲାଗି ପଥରରେ ଗାଧବାର୍ ଲାଗି ସୁବିଧା ହେସି। ଏଇଟା ସବୁ ଲମ୍ବି ଯାଉଛୁଁ। ଏଇଟା ମୁଇଁ କ୍ୟାମେରା ଫୋନ୍ ଆଣ ଆଣ ବୋଲି ଡାକଲି ଯେ ଏଇଟା ସମୀର ମତେ ଦେଉଥିଲା କ୍ୟାମେରାଟା। କିଏ ଧଳା ଲୁଗା ପିନ୍ଧିଛେ, କିଏ ଅଲଗା ଲୁଗା ପିନ୍ଧିଛେ। ଇଟା କ୍ୟାମେରାଟା ଆନ୍ଲି, ମୁଇଁ ଟିକେ ମୋର୍ ମୁହଁଟା ଦେଖେଇ ଦଉଛେଁ ଫେସ୍ କ୍ୟାମେରାରେ, ମାନେ ଏନ୍ତି କ୍ୟାମେରା ନାଇଁ ଆସ୍ଲା ଭଲ୍ସେ କିନି, ହେଥିର୍ଲାଗି। ଆର୍ ଟିକେ ଦେଖିଦଉନ୍ ଆପଣମାନେ। ଆର୍ ମୁଇଁ ମୁଣ୍ଡରେ ବୋହିକିନା ଆସୁଛେଁ। ଗାଁ ମୁଣ୍ଡ ଏଇଟା ଆସ୍ଲା, ନଦୀ ତ ପାଖରେ ପୁରା ଆମର, ଜାଣିଥିବେ। ତାର୍ପରେ ଏଇଟା ଗାଁ ଖୁଲିକି ପଳେଇ ଆସ୍ନୁ ଆମେ, ଆମର୍ କୋଠ ଘର ସାମ୍ନାକ। ଏନେ କିନି ସ୍ୱାଧୀନ ଥିଲେ, ତାଙ୍କୁ କ୍ୟାମେରାଟା ଧରେଇଦେଲି ମୁଇଁ, ଆର୍ ଧରି ଦେଇଥ ଟିକେ ବୋଲିକି ବୋଇଲି, ଭିଡ଼ିଓ ଟିକେ କରିଦିଅ ବୋଲି ଯେ ସେମାନେ ଦେଖ ଅଧା ଅଧାରୁ କରୁଛନ୍, ଫୁଲ୍ ମାନେ ଗୁଡ଼ ଗୁଡ଼ା ଆସୁନି ଭିଡ଼ିଓରେ। ଇନେ ପୁରା ଟାଇମ୍ ଲାଗିଗଲା ଆମକୁ ସମସ୍ତଙ୍କୁ ପୁରା ଘଣ୍ଟାଟେ ପାଖାପାଖି, ଅଧା ଘଣ୍ଟା ଲାଗିଗଲା ପୁରା ତ, ଘଣ୍ଟା ନାଇଁ ହେଇଥିଲେ ବି। ଆଉ ଇନେ ଆମେ ଠିଆ ହେଇପଡ୍ନୁ ଏତେ ଟାଇମ୍, ବ୍ରାହ୍ମଣ ମନ୍ତ୍ର ଆଜ୍ଞା କଲେ ଯାଇକି, କେତେ ଟାଇମ୍ ପୁରା ମନ୍ତ୍ର ଫୁକିଲେ ଫୁକିଲେ ଫୁକିଲେ, ତାର୍ପରେ ଯାଇକି ଆମେ କୋଠ ଘରକୁ ଏଣ୍ଟ୍ରି କଲୁ। ତ ଇନେ ବି ଭଏସ୍ଟା ବାଜୁଥିଲା ଆଡ଼େ, ଫେର୍ ବି, ମାନେ ଲକ୍ଷ୍ମୀ ପୁରାଣ ଗୀତ ବାଜୁଥିଲା। ଇଆଡ଼େ ଫେର୍ ତାଙ୍କର ଇଏ ବି ମନ୍ତ୍ର ବି ଚାଲିଥିଲା। ଗୁଟେ କେନ୍ଟା ଗୁଟେ ବନ୍ଦ କରିଦେଇଥିଲେ ହେଇଥିତା, ହେତ୍କି ବେଳକୁ ମୋର୍ ଟୋଟାଲି ବି ମନେ ନାଇଁ ପଡ଼ଲା, ନାହେଲେ ତ କହିଥିତି ବନ୍ଦ କରିଦିଅ ଗୀତଟା ଟିକେ ବୋଲିକିରି। କିଏ ଆର୍ ମନେ କରିଛେ? ଇନେ ନାମ ଟିକେ କରବେ, ତାର୍ପରେ ଯାଇକି ଯାର୍ ଘରକୁ ସେ ଯିବେ। ଆସୁଛେ କାଁ, ସବୁ କ୍ଲିୟର୍ ସେ ଆସୁଛେ କାଁ ବୋଲି ପଚରଉଛେ ମୁଇଁ କ୍ୟାମେରାମ୍ୟାନ୍କୁ। ତ ଦେଖିପାରୁଥିବେ କେତେ ଟାଇମ୍ ନେ ଭିଡ଼ିଓ କରାହେଲା ଯେ, କେତେ ଟାଇମ୍ ଠିଆ ହେଲୁ ଯେ ଆମେ। ତ ଏତ୍କିରେ କହିଲି ବନ୍ଦ କରିଦିଅ ବୋଲିକି, ଆହୁରି ଟାଇମ୍ ଲାଗ୍ବା ଠିଆ ହେବାରଟା ଗୁଟେ ଜାଗାରେ ନ, କେତେ ଭିଡ଼ିଓ କରିଥିବ ବୋଲିକି ବନ୍ଦ କରିଦିଅ ବୋଇଲି। ତାର୍ପରେ ସେନୁ ଆମେ ପଳେଇ ଆସିନୁ, ଲମ୍ବି ଆଇନୁ ଗୁଟୁ ଗୁଟୁ କରି କୋଠ ଘରକୁ, ଆମର ଗୁଡ଼ି ଘରକୁ, ଯେନ୍ଟାକି ମା ଲକ୍ଷ୍ମୀଙ୍କର ମୂର୍ତ୍ତି ରଖିଛନ୍ ଏଠାନେ। ମୁଁ ମା ଉଡ଼ି ନାଇଁ ତାଲେ ଏଇଟା, ଏନେ କଳସ ମାନେ ସବୁ ଧାଡ଼ିକିନା ଥୋଉଥିନୁ। ଭିଡ଼ିଓ ଟିକେ କରିଦେସି ବୋଲି। ତାର୍ପରେ ଏଇଟା ଫଟୋ ଉଠେମା ଟିକେ ସମସ୍ତେ ରୁହ ବୋଲିକି କହିଲେ, ପ୍ରାଚୀକେ କହିଲି ଯେ ପ୍ରାଚୀ ଫଟୋ ଉଠେଇଦେଲେ ସମସ୍ତଙ୍କଟା, ଥମ୍ବନେଲ୍ରେ ଲଗେଇବି ବୋଲିକିରି। ଏଇଟା ଫଟୋ ଉଠେଇ ସାରିଲେ ତାର୍ପରେ ସମସ୍ତେ ଚାଲ ଘୁଟୁ ଘୁଟୁକି ବୋଲିକି ଏଇଟା ସମସ୍ତଙ୍କୁ କହିଲି, ଘୁଟୁ ଘୁଟୁକି ଚାଲ ଯେ କ୍ୟାମେରାରେ ସମସ୍ତେ ତକ ଆସ୍ବ ବୋଲିକି ଏଇଟା ବୋଇଲି, ଘୁଟୁ ଘୁଟୁକି ଆସୁଥିଲେ ସମସ୍ତେ। ତ ମାମା ଟିକେ ନାଚିକିନା ଆସିଛନ୍ ଜୁହାର କରିକି ମା ଲକ୍ଷ୍ମୀ ଠାକୁରାଣୀଙ୍କୁ। ଆର୍ ମୋର୍ ତ ଷ୍ଟାଇଲ୍ ଅଲଗା ପ୍ରକାର। ସଙ୍ଗୀତା ଆମର ହାଏ ହାଏ ଟିକେ କରିଦଉଛନ୍ ଭିଡ଼ିଓରେ। ତାପରେ ଏଇଟା ମୁଇଁ ଟିକେ ନାଚି, ନାମ କରିଥିଲେ କିନି, ତ ଏଇଟା ନାମ କରି କରି ମୁଇଁ ଟିକେ ନାଚି ଦଉଥିଲି। ଏଥିରେ ତ ନାଚବାର ମୋର ସବୁବେଳେ ଅଭ୍ୟାସଟା ଅଛେ। ଇନଷ୍ଟାରେ ଯେନ୍ମାନେ ନାଇଁ ଦେଖିଥିଲେ ଦେଖିଦେବେ, ଜନନୀ ଏକ୍ସପ୍ରେସ୍। ଇଥର କିନି ଖୁବ୍ ଭାଇରାଲ୍ ହେଇଗଲିନ ମୁଇଁ ଇନଷ୍ଟାରେ ବୋଲେ ତ ପୁରା ମିଲିୟନ୍ ଭ୍ୟୁ ପଳେଇଲା। 1.2 ମିଲିୟନ୍। ବିଶ୍ୱାସ ନାଇଁ ହୋ, ମିଲିୟନ୍ ଭ୍ୟୁ ଗଲା ଯାଇଛେ ବୋଲିକରି। ଆର୍ ଲକ୍ଷେ, 1.5 ଲକ୍ଷ ଏନ୍ତି ପାର, ପ୍ରାୟ ଭିଡ଼ିଓ ଏନ୍ତି ଲକ୍ଷେ ଲକ୍ଷେ ପଳେଇଗଲାନ। ଆଉ ଆର୍ ଅଲଗା ପ୍ରାୟ ଭିଡ଼ିଓ ତ ସବୁ 4000, 5000, 20,000, 30,000 ଏନ୍ତି ସବୁ ଯାଉଛେ। 40,000 ଯାଇଛେ ଗଲା ଭିଡ଼ିଓ, ଗଲା ଏଇ ଗୁରୁବାରଟା। ଆର୍ ଇଟା ଦେଖିପାରୁଥିବେ, ସେ ଗୁଡ଼ି ଘରୁ ମୁଇଁ ପଳେଇ ଆସିଲି। ଆମର ଗାଁର ଭ୍ୟୁ ଦେଖିପାରୁଥିବେ, ମାନେ କୁହୁଡ଼ି ଟିକେ ଟିକେ ମାଡ଼ିଛେ, ଆର୍ ସବୁ ନାମ ସଂକୀର୍ତ୍ତନ ଯେନ୍ କରୁଛନ୍, ଏଇଟା ସବୁ କିଏ କିଏ ଠିଆ ହେଇକି ଦେଖୁଛନ୍, କିଏ ବସିକି ଦେଖୁଛନ୍, ଅଧା ସିଟ୍ରେ ଆସିକିନା ବସିଛନ୍। ଏଇଟା ଏନେ ନାମ କରୁଛନ୍ ତାଲି। ଏଟା ମାମା ଗୋଟେ କ୍ୟାମେରା ପାଖ ଧରି ଆଣିଥିଲି। ମୋର୍ ମା କେଡ଼େ ଚାଦର ଠିଆ ହେଇକିନା ଧରି ଘୋଡ଼ି ହେଇକିନା ଠିଆ ହେଇଛେ ଦେଖ। ତାପରେ ଚାଲ ଘରକେ ଯିମା। ମୁଇଁ ମହାପ୍ରଭୁ ବସେଇ ଦେଇକି ଯେନ୍ ଆସିଛେଁ, କିଛି ରୋଷେଇବାସ କରି ନାଇଁ ତାଲି, ଭୋଗ ଲଗେଇ ନାଇଁ ତାଲି। ଦେଖିପାରୁଥିବେ, ଏଇଟା ବସେଇ, ମାନେ କାକର ପଡ଼ିକି ମୋର୍ ଝୋଟି ପୁରା ଫାଳେ ଭିଜି ଯାଇଛେ। ଟିଣଟା କିନି କାକର ସବୁ ନିଘିରି ପଡୁଛେ, ମାନେ ଥିପି ଥିପିକି ଥିପୁଛେ। ଏଇତିକ ଝୋଟି ଦେବାକୁ ମସ୍ତ ଲାଗୁଛେ। ଝୋଟି ଲାଗି ମୁଇଁ ବେଶୀ ଫେମସ୍ ଆମ ଗାଁରେ। ଆମ ଗାଁରେ କେହି ନାଇଁ ଜାଣି ମୋର୍ ଏତ୍କି ଝୋଟି ଦେଇ ବୋଲେ ତ ମତେ ହେନ୍ତି ଲାଗ୍ସି। କେହି ନାଇଁ ଦିଅନ୍ତ, ଜାଣିଛନ୍ କି ନାଇଁ ଜାଣିଛନ୍ ଯେ କିଏ ଜାନେ। ଆର୍ ମୁଇଁ ଟିକେ ଝୋଟି ଦେସି, ଜାଣେ କି ନାଇଁ ଜାଣେ, ମୋ ଝୋଟି ଦେବାଟା ଆଘ। ସେମ୍ ସେମ୍ ଷ୍ଟାଇଲ୍ର ହେଇଥାଉ ପଛେ, ଅଲଗା ଷ୍ଟାଇଲ୍ରେ ନାଇଁ ହଉ ପଛେ, କିନ୍ତୁ ମୁଇଁ ଝୋଟି ଦେବାର୍ ଲାଗି ବେଶୀ ଉତ୍ସାହ ଲାଗ୍ସି ମତେ। କେନେ କିଏ କାର୍ ମନରୁ କେନ୍ଟା ହେଇସି ଯେ ଦେଇ ଦେଇକିନା ଦେଇ ହେଇଯାଏସି ଯେନ୍ ଦେଖିଦେଲେ ଟିକେ। ତାର୍ ପରେ ଇଟା ଦେଖିପାରୁଥିବେ, ଆମେ ଗୁଡ଼ି ଘରକୁ ଯାଉଛୁଁ ଏଖେଣି ବର୍ତ୍ତମାନ, ବାନା ଚଢ଼େଇ। ଭୋଗରାଗ ସବୁ ଏଇଟା ଭୋଗ ଧରିକି ଆମେ ବର୍ତ୍ତମାନ ଲକ୍ଷ୍ମୀ ପୂଜା ଦର୍ଶନ ଯାଉଛୁ। ଆଉ ଚାଲନ୍ତୁ, ଆସନ୍ତୁ, ଯିବା। ଚାଲ ପୁଅ, ଚା। ଲିପ୍ସା ମା ଆଡ଼େ ମଣ୍ଡା କରୁଥାନ୍ତୁ, ପିଠା ମଣ୍ଡା। ଆର ପାଳି କେନି ମଣ୍ଡା ପିଠା କରିଥିଲ କି? ମଣ୍ଡା। ଆ ପୁଅ, ଯିମା। ନାଇଁ, ଥାଉ ଥାଉ ବେ। ଜୟ ମହାମାୟା ଲକ୍ଷ୍ମୀ ନାରାୟଣଙ୍କର ଜୟ ହୋ। ନଡ଼ିଆ କତା, ନଡ଼ିଆ କତା ଖାଲି ମୁଣ୍ଡେଇକି କର। ଏକାନେ ମୁଣ୍ଡା କର। ମୁଣ୍ଡା କର। ଦେଇକି ଦେଲେ। ଆସୁ, ବିଜୁ, ବିଜୁ, ଆସୁ। ଦେଖି, ଦେଖି, ନୂଆ କିଛି ହବ, ଲୁଗା ପଡୁନି, ସବୁ ଲୁଗା ପଡୁନି, ଗୋଡ଼ ବାଲା। ଗୋଟେ ଗୋଟିଏ ହେଲେ ହେଇଯିବ। ମନା, ରମା, ଉଠି ପଡ ବାପା। ଜୟ ମହାମାୟା କମଳାନୀଙ୍କର ଜୟ। ଜୟ ମା ପଦ୍ମପଲକରାୟ। ମହାମାୟା ନାରାୟଣ ଲକ୍ଷ୍ମୀ ମସ୍ତେ ବୋଲ ଆନନ୍ଦେ କବା। ହେଲା, ହେଲା। ଚଲଲା ନ। ଛାଡ଼, ଆସିବେ, ଛାଡ଼। ଆସ, ଆସ, ମାର। ମାର। ଘୁକି ଜଲବା। ଘୁକି ଜଲବା ରେ। ହେଦି ଜଲଲା। ଛାଡ଼, ଛାଡ଼ ଦେ। ଆସ ଟିକେ। ଉଲ୍ଟିଆ, ଉଲ୍ଟିଆ ମାର ତ। ହଁ, ପୁଅ, ଆଉଥରେ ତୁମ ଯୋଡ଼େ। ହଁ, ଚାପି। ଲିଭିଗଲା। ସେମିତି ପଛେ ନେବ। ଖନ୍ଦା ଖୁନ୍ଦି ଖୋଲିଯିବ ନାଇଁ, ଖୋଲିଯିବ। ଏ ନନାଙ୍କର ଆଗ ଟିକେ ପୁଛି ନେଇକି। ମା ଲୋ ମା, ଜଗତ ଜନନୀ ମା, ତୋ ପାଦ ତଳେ ସନ୍ଧ୍ୟା ଜୀବନାଶ ଜୀବନଶୀଳା। ନାରାୟଣ ସୀତା ରାମଚନ୍ଦ୍ର ପ୍ରଭୁ ଲକ୍ଷ୍ମୀ ଲକ୍ଷ୍ମୀ ନାରାୟଣ ଜୟ। ଜଗତ ଜନନୀ, ଜଗତ ମାତା। ଜୟ ମା। ତରୁଣ ପାଦ ତଳେ। ଦେବେନ୍ଦ୍ରସ୍ୟ ଦେବସ୍ୱରାୟ ନମୋ ବ୍ରହ୍ମଣେ ସମର୍ପୟାମି। ମହାମାୟୀ ଲକ୍ଷ୍ମୀ ନାରାୟଣୀ ଦେବତା। ବାବୁ, ଏବେ ସୂତା କାଶି ଲମ୍ବେଲା? ଲମ୍ବିବ, ଲମ୍ବିବ, ବ୍ୟସ୍ତ ନାହିଁ। ନାଇଁ, ଆମକୁ କହିବୁ। ଦାସୀକେ ନାଇଁ ଖୁଲଲ ଯେ। ଦାସୀକେ ଖୁଲ, ଆଉ ସେ ପେଚା ଅଡ଼ା ହେଇଛେ। ସୂତା ବନ୍ଧା, ଜାଣିଛୁ? ହଁ। ନାଇଁ ମିଳୁଛେ ଏକଲା ଯେ, ନାଇଁ। ଚେଷ୍ଟା କଲେ ମିଳିଯିବା। ନାଇଁ, ନାଇଁ, ଶୀତ ଦିନ ନାଇଁ, ଉପଦ୍ରବ। ନାଇଁ, ହେତି ବୁଲି ଜାନା, ବଦଲା যাব। ଉଠ ତ ସୁଇଟି, ହେନୁ ଆଗରୁ ଉଠ। ଯା ପୁଅ, ତ ଭିଡିଓ କରିକି ଆନବୁ ଯା। ଏ ପୁରା ଷ୍ଟେଜ ପାଖରୁ ହେ ଆଡୁ ସବୁ ଆଡୁ। ଗାଲୁଆ। ଇନଟା ଟିକେ ସମାନ କରବା କଥା ଲୋକ। ଇ ବୁଆ। ପାଗଲିଆ ଗୋ। ପ୍ରଗତି, ପ୍ରଗତି ଚିତ୍ରାଳୟ। ତାର୍ ପରେ ଚିତ୍ରାଳୟ ମାନେ ବି ହେଟା ଆସି ସାରିଥିଲେନ। ଟାଇମ୍ ଇଟା ହେଇଯାଇଥିଲାନ 3, 3:30 ଏନ୍ତି ହେଇଯାଇଥିଲାନ। ତ ଏଟା ମା'ଙ୍କ ପାଖରେ ଭୋଗ ବି ଲାଗିକି ପୂଜା ବି ସରିଲାନ। ମୁଇଁ ଆର୍ ପୂଜା ପାଖ ଭିଡିଓ ଯାଇ ନାଇଁ ପାରିତାଲି। ଆଉ ଇଟା ଯେ ପ୍ରସାଦ ସେବନ ଚାଲିଥିଲା ଭୋଗ ଲାଗିକିନା ମା'ଙ୍କ ପାଖରେ। ଦେଖେଇ ଦଉଛେଁ ମୁଇଁ ଇଟା ଭିଡିଓ ଟିକେ। ପୁଅ ପିଲାମାନେ ଖାଉଥିଲେ, ତାର୍ ପରେ ଆମେ ଝିଅ ପିଲାମାନେ ଖାଇମୁ ଏଖଡ଼ି ଚାଲ। ପ୍ରଜ୍ଞାକୁ ଏଇଟା ଡବଡ଼ଉଥିଲି ମୁଇଁ ଟିକେ, ଔଷଧ ହେଇକିନା ଖେଳି ତାଙ୍କ ସାଙ୍ଗେ ଟିକେ ମଜା କରୁଥିଲି ଖେଚଡ଼ ହେଇକିନା। ତରକାରୀ, ଡାଲି, ମିଠା ଭାତ, ଏଇଟା ଦେଇଦେଲେ ତରକାରୀ। ତ ଚାଲ ଖାଇମା। ଏବେ ଯିମା ଘରକୁ ଖାଇ ପିଇକିନା, ତାର୍ ପରେ ଦୁକାନରେ ଟିକେ ବସିକି ଅପେରା ଦେଖି ଯିମା। ତ ଇନେ ଭିଡିଓଟା ରଖୁଛେଁ, ଦେଖା ହେମା ନେକ୍ସଟ ଯାତ୍ରା ଭିଡିଓରେ। ରଖୁଛେଁ ସେ ପର୍ଯ୍ୟନ୍ତ, ଟାଟା।